ତୁ ବାହାଘର ଅନୁମତ ହବ। ଏଇଟା ସାଧାରଣ ହୁକୁମ ନୁହଁ, ସେ ତମକୁ ଇଚ୍ଛା। ଆଜି ପର୍ଯ୍ୟନ୍ତ ମୋ ପୁଅ ଯେତେବେଳେ ଯାହା ଇଚ୍ଛା କରିଛି ମୁଁ ସେଇଟା ପୂରଣ କରୁଛି। ସେ ତତେ ପସନ୍ଦ କରୁଛି ମାନେ ତୁ ତାର ହିଁ ହବ। ଜଣେ ଜଣଙ୍କ ମାଥାରେ ସିନ୍ଦୁର ପିନ୍ଧାଇ ଦେଲେ ସେ ତାର ସ୍ତ୍ରୀ ହେଇଯା। ଏଇଟା ଭଲରେ ହବ କି ଶାଶୁ? ଜମା ଭଲରେ ହବନି। ନାଇଁ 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 ବାହାଘର ହବ। ଜୋର ଜବରଦସ୍ତ ହବ। ଫୁଲମାଳ ପିନ୍ଧିବ, ଜୋର ଜବରଦସ୍ତ ପିନ୍ଧିବ। ଆଉ ଚତୁର୍ଥୀ ହବ, ଜୋର ଜବରଦସ୍ତ ହବ। ଜେଲ ଯିବ ଆପଣଙ୍କ ପୁଅ। ସାରିଦେଲା ରାଜା। पुलिस आईन कानून तू मत जाणु आईन मंत्री आम टंकार इलेक्शन जीति आउ बाकी रहा पुलिस एसपी डीएसपी डीजी राति 5 स्टार होटल बसी मो सहित चेस कर ଏବେ ଆମ କଥାରେ ରାଜି ନହେଲେ ସିଧା ତୋତେ ମାରି ଦେଇ ତୋ ଡେଡ୍ ବଡି ଟାକୁ ଆମେ ଜୁରେଇ ନଦୀକେ ଫିଙ୍ଗି ଦବୁ। ପୋଲିସ ପୋଷ୍ଟମର୍ଟମ କରିବା ପାଇଁ ତୋ ଡେଡ୍ ବଡିର ପତ୍ତା ବି ପାଇବନି। जीवन थे तो जीवन को उपभोग करू आई से छोटा खबर पड़ीचु ता पाखरे कोन अछि हेंडिकैप भत्ता पाई चलुची ओ कथा राजी जा रानी हेकी रहिबू सब भिखारी दसे गाड़ी चेटा पाखरे किछि नाही। ता पाखरे गोटे भलो हृदय अछि। गोटे झियो खुशी रहिबा ପାଇଁ दामिका घर दरकार पड़ेनी। भलो हृदयटे दरकार। सोइबा ପାଇଁ ହାତୀ ଦାନ୍ତ ପଲଙ୍କ ଦରକାର ପଡେନି। ସ୍ୱାମୀର ପବିତ୍ର ଛାତିଟେ ଦରକାର ଯୋଉଟା ମୋ ବବୁଲ ପାଖରେ ଅଛି। ଛାତି ଟାକୁ अब जदि जीवी दबो छाती कलेजाटा काढ़ी कर कुकुर मान का को बेटी दबो और सब प्रेम का पीस पीस करी काटी जदि मो कुकुर मान को खाइबा को दिया जाए अपन मनीष ना राक्षसी बिनु महापात्र ना मोर कहीं शत्रु ना मोर कहीं मित्र मो सहित बंधुता करे आई लाइकी और शत्रुता करे जा फट। যদি তো প্রেমিকার ঘর চাହୁଛୁ তোর ଭଲ ଚାହୁଁଛୁ ତାହେଲେ ଏବେ ବର୍ତ୍ତମାନ ଆମ କଥାରେ ରାଜି ହେଇଯା। ବାହାଘର ହବ, ତିଥି ବାର ଲଗ୍ନ ଦେଖି ହବ। ତା ନହେଲେ ଜୋର ଜବରଦସ୍ତ ବାହାଘର ହବ। ଏବେ ହବ, ଏଇଠି ହବ। एई फोन मथरे मो सिंदूर देबी एई बुढ़ी ता झियो को मो हातरे टेकी दब तोते भलरे भलरे शेष थर पाई कहूची